ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܓܘ ܕܐܗܐ ܚܠܩܬܐ ܕ12، ܓܘܗ ܒܬ ܚܙܚ ܦܣܘܩܐ ܕܐܪܒܥܐ ܡܢ ܨܚܚܐ ܕܬܠܬܐ ܕܝܠܗ ܠܫܡܐ. ܒܬ ܚܙܚ ܚܕ ܡܢ ܣܗܡܐ ܕܫܡܐ، ܝܢ ܦܐܘܐ ܕܫܡܐ ܕܝܠܗ ܡܢܝܢܐ، ܝܢ ܫܡܐ ܡܢܝܢܝܐ، العدد ܝܢ number. ܫܡܐ ܡܢܝܢܝܐ ܚܕ ܚܒܪܐ ܝܠܗ ܕܟܐ ܡܚܙܐ ܠܡܢܝܢܐ ܕܩܢܘܡ̈ܐ ܝܢ ܡܢܕܝܢ̈ܐ، ܘܬܪܝ ܦܨܠ̈ܐ ܝܠܗ، ܐܝܕܝܐ ܘܕܪܓܝܐ. ܡܢܝܢܐ ܐܝܕܝܐ ܝܢ العدد الرقمي، cardinal number، ܟܐ ܦܐܫ ܡܘܦܠܚܐ ܩܐ ܡܢܝܬܐ، ܚܫܒܢܬܐ ܕܦܪܨܘܦܐ ܡܢܕܝܢ̈ܐ، ܐܝܟ ܕܟܐ ܐܡܪܚ ܚܕ ܝܠܐ، ܚܕܐ ܒܪܬܐ، ܚܡܫܐ ܛܝܪ̈ܐ، 10 ܒܬ̈ܐ ܘܫܪܟܐ. ܕܚܕܟܡܐ ܡܢ ܒܢܝ̈ ܐܘܡܬܢ ܟܐ ܡܦܠܚܝ ܐܣܟܝܡܐ ܕܠܫܢܐ ܥܬܝܩܐ ܩܐ ܡܢܝܢ̈ܐ ܡܢ ܚܕ ܘܗܠ 10، ܘܟܐ ܦܪܫܝ ܒܝܢ ܕܟܪܢܝܐ ܘܢܩܒܬܢܝܐ. ܐܝܢܐ ܒܘܫ ܨܦܝܝ ܘܦܫܝܛܬܐ ܝܠܗ ܕܠܐ ܥܒܕܚ ܐܗܐ ܦܘܪܫܘܢܝܐ ܓܘ ܠܫܢܐ ܕܪܝܐ. ܐܝܟ ܕܒܚܙܝܐ ܝܘܚ ܡܢ ܠܘܚܐ ܕܒܐܬܝܐ ܝܠܗ ܩܐ ܛܘܦܣܐ، ܐܣܟܝܡܐ ܥܬܝܩܐ ܟܐ ܐܡܪܚ، ܟܐ ܦܪܫܚ ܒܝܠ ܕܟܪܢܝܐ ܘܢܩܒܬܢܝܐ، ܟܐ ܐܡܪܚ ܚܕ ܒܝܬܐ، ܚܕܐ ܟܬܝܬܐ. ܐܝܢܐ ܒܐܣܟܝܡܐ ܕܪܝܐ، ܚܕ ܒܝܬܐ ܘܚܕܐ ܟܬܝܬܐ. ܬܪܝ ܒܬ̈ܐ، ܬܪܬܝ ܟܬܝܬ̈ܐ، ܬܪܝ ܒܬ̈ܐ، ܬܪܝ ܟܬܝܬ̈ܐ، ܐܪܒܥܐ ܒܬ̈ܐ، ܐܪܒܥ ܟܬܝܬ̈ܐ، ܐܪܒܥܐ ܒܬ̈ܐ، ܐܪܒܥ ܟܬܝܬ̈ܐ، ܗܪ ܗܘ ܡܢܕܝ، ܗܠ 10، ܗܠܒܬ 10 ܒܬ̈ܐ، 10 ܟܬܝܬ̈ܐ. ܐܝܢܐ ܩܐ ܡܢܝܢ̈ܐ ܦܝܫܢ̈ܐ، ܝܥܢܝ ܡܢ 11 ܘܠܥܠ، ܟܐ ܡܦܠܚܚ ܐܚܟܝ ܚܕ ܐܣܟܝܡܐ، ܗܘ ܕܪܝܐ. ܠܐ ܦܪܫܚ ܝܥܢܝ ܒܝܢ ܕܟܪܢܝܐ ܘܢܩܒܬܢܝܐ، ܐܝܟ ܐܡܪܚ 11، 11 ܒܬ̈ܐ، 11 ܟܬܝܬ̈ܐ. 12 ܒܬ̈ܐ، 12 ܟܬܝܬ̈ܐ. 14 ܒܬ̈ܐ، 14 ܟܬܝܬ̈ܐ. 16 ܒܬ̈ܐ، 16 ܟܬܝܬ̈ܐ. 17 ܗܪ ܗܕܟ، 18 ܗܪ ܗܕܟ، 19، 19، 19. ܒܚܙܝܐ ܝܬܘܢ ܡܨܚ ܟܬܒܚ ܠܗ 19 ܕܐܢܝ ܬܪܝ ܦܨܠ̈ܐ، ܬ ܘܫ ܐܝܡܢ ܕܝܢܐ ܒܓܡܥܝܐ ܠܚܕܕܐ، ܦܝܫܐ ܝܢܐ ܐܝܟ ܟ، ܐܝܟ ܟܦ. ܐܝܬ ܐܚܢܢ ܡܨܚ ܟܬܒܚ ܠܗ 19 ܕܝܠܗ أصلي، ܘܡܨܚ ܟܬܒܚ ܠܗ ܐܘܦ ܙܐ 19 ܐܝܟ ܕܝܘܚ ܒܪܬܡܐ. ܐܘܟܝ، ܗܪ ܗܕܟ ܙܐ ܐܠܦܐ، ܐܠܦܐ ܡܠܝܘܢ̈ܐ ܘܫܪܟܐ، ܘܐܠܦܐ ܡܠܝܪ̈ܐ. ܐܝܢܐ ܡܢܝܢܐ ܕܪܓܝܐ ܝܠܗ، ܝܢ العدد المرتبي، ordinal number. ܐܗܐ ܡܢܝܢܐ ܒܪܡܙܐ ܝܠܗ ܠܕܪܓܐ ܘܣܕܪܐ ܕܚܕ ܫܡܐ. ܘܟܐ ܦܐܫ ܡܘܦܠܚܐ ܗܠܒܬ ܠܕܪܓܐ ܘܐܡܪܝ ܘܐܝܟ ܣܕܪܐ ܕܫܡܐ. ܘܬܪܝ ܦܨܠ̈ܐ ܐܝܬܠܢ ܡܢ ܕܐܗܐ ܡܢܝܢܐ ܕܪܓܝܐ. ܦܨܠܐ ܩܕܡܝܐ ܝܠܗ ܗܘ ܕܦܐܫ ܬܘܪܨܐ ܡܢ ܫܡܐ ܕܡܢܝܢܐ ܐܝܕܝܐ ܕܟܪܢܝܐ، ܝܥܢܝ ܚܕ ܬܪܝ ܬܠܬܐ. ܐܝܟ ܡܢ ܬܪܝ ܡܨܚ ܐܡܪܚ ܬܪܝܢܐ، ܡܢ ܬܠܬܐ ܡܨܚ ܐܡܪܚ ܬܠܝܬܝܐ، ܡܢ ܐܪܒܥܐ ܪܒܝܥܝܐ. ܐܝܢܐ ܚܕ ܟܐ ܫܢܣ، ܠܐ ܡܨܚ ܐܡܪܚ ܚܝܝܐ، ܐܝܢܐ ܟܐ ܐܡܪܚ ܩܕܡܝܐ. ܘܐܗܐ ܡܢܕܝ ܓܘ ܪܒܐ ܠܫܢ̈ܐ ܕܕܘܢܝܐ ܐܝܬܢ ܗܠܒܬ، ܐܝܟ ܐܢܓܠܣܬ ܗܪ ܐܡܪܚ one، ܐܝܢܐ ܐܡܪܚ first. ܐܗܐ ܦܨܠܐ ܟܐ ܫܠܡ ܥܠ ܩܢܘܢ̈ܐ ܕܓܢܣܐ ܘܡܢܝܢܐ ܐܝܟ ܫܡܗ̈ܐ. ܝܥܢܝ ܐܗܐ ܦܨܠܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܟܐ ܦܐܫ ܡܘܦܠܚܐ ܐܝܟ ܚܕ ܫܘܡܗܐ، ܝܥܢܝ ܟܐ ܗܘܐ ܕܟܪܢܝܐ ܘܢܩܒܬܢܝܐ ܘܚܕܢܝܐ ܘܣܓܝܐܢܝܐ. ܩܐ ܛܘܦܣܐ ܐܡܪܚ ܩܕܡܝܐ، ܝܠܐ ܩܕܡܝܐ، ܝܢ ܕܪܫܐ ܩܕܡܝܐ، ܐܝܢܐ ܩܐ ܛܘܦܣܐ ܐܡܪܚ ܒܪܬܐ ܩܕܡܝܬܐ. ܘܚܪܬܐ ܒܢܬ̈ܐ ܘܝܠ̈ܐ ܩܕܡܝ̈ܐ، ܣܓܝܐܢܝܐ ܟܐ ܦܐܫ ܦܪܝܫܐ ܗܪ ܐܝܟ ܫܘܡܗܐ. ܡܢ ܗܕܟ ܚܕܟܡܐ ܡܢ ܡܠܫܢܢ̈ܐ ܟܐ ܚܫܒܝ ܠܗ ܐܗܐ ܓܘ ܚܩܠܐ ܕܫܘܡܗܐ، ܠܐ ܓܘ ܚܩܠܐ ܕܫܡܐ. ܐܝܢܐ ܡܣܒܒ ܝܠܗ ܫܡܐ ܕܡܢܝܢܐ ܡܘܬܒ ܠܢ ܬܚܘܬ ܕܐܗܐ ܨܚܚܐ ܕܫܡܐ. ܘܦܨܠܐ ܬܪܝܢܐ ܕܐܗܐ ܡܢܝܢܐ ܕܪܓܝܐ ܝܠܗ، ܟܐ ܗܘܐ ܒܝܕ ܡܥܒܪܬܐ ܕܚܕ ܕܠܬ ܒܫܘܪܝܐ ܕܡܢܝܢܐ ܐܝܕܝܐ. ܩܐ ܛܘܦܣܐ ܚܕ ܟܐ ܐܡܪܚ ܕܚܕ، ܬܪܝ ܟܐ ܐܡܪܚ ܕܬܪܝ، 100 ܟܐ ܐܡܪܚ ܕ100، ܕܐܠܦܐ، ܝܥܢܝ ܝܠܐ ܦܠܛ ܠܗ ܕܚܕ ܓܘ ܟܠܣܘܗ، ܒܪܬܐ ܦܠܛ ܠܗ ܕܬܪܝ ܓܘ ܟܠܣܘܗ، ܦܠܢ ܡܢܕܝ ܝܠܗ ܕܐܠܦܐ ܓܘ ܕܪܓܐ ܕܝܗ، ܓܘ ܣܕܪܐ، ܕ125 ܝܠܗ، ܘܫܪܟܐ. ܐܘܦ ܙܐ ܝܕܥܝ ܩܕ ܩܐ ܡܢܝܢ̈ܐ ܡܢ 11 ܘܠܥܠ، ܕܐܚܟܝ ܟܐ ܡܦܠܚܚ ܐܗܐ ܦܨܠܐ ܕܬܪܝ، ܝܥܢܝ ܦܨܠܐ ܩܕܡܝܐ ܗܠ 10 ܡܨܚ ܡܦܠܚܚ ܠܗ. ܐܝܢܐ ܐܗܐ ܦܨܠܐ ܡܢ 11 ܘܠܥܠ، ܐܚܟܝ ܟܐ ܡܦܠܚܚ ܠܗ، ܐܗܐ ܦܨܠܐ ܡܢ ܚܕ ܘܗܠ ܟܠܗ ܟܐ ܡܦܠܚܚ ܠܗ. ܝܥܢܝ ܐܘܦ ܡܢ 11 ܘܠܥܠ ܗܪ ܟܐ ܡܦܠܚܚ ܐܗܐ. ܡܢ ܚܕ ܙܐ ܗܠ 10 ܟܐ ܡܦܠܚܚ ܐܗܐ ܘܗܘ ܐܚܪܢܐ. ܐܝܢܐ ܡܢ 11 ܘܠܥܠ ܐܚܟܝ ܐܗܐ. ܐܝܟ ܟܐ ܐܡܪܚ ܚܕ ܩܕܡܝܐ، ܐܗܐ ܦܨܠܐ ܩܕܡܝܐ ܐܡܪܚ ܠܗ ܩܕܡܝܐ. ܐܝܢܐ ܓܘ ܦܨܠܐ ܬܪܝ ܐܡܪܚ ܕܚܕ. ܬܪܝ، ܬܪܝܢܐ، ܦܨܠܐ ܩܕܡܝܐ، ܕܬܪܝ، ܦܨܠܐ ܕܬܪܝ. ܬܠܬܐ ܬܠܝܬܝܐ، ܗܠ ܟܡܐ؟ ܗܠ 10. 10، ܥܣܝܪܝܐ ܕ10. ܐܝܢܐ ܡܢ 11 ܘܠܥܠ ܐܚܟܝ ܐܗܐ ܦܨܠܐ ܬܪܝ ܐܝܬܠܢ، ܐܝܟ ܕܝܬܘܢ ܒܚܙܝܐ، 11 ܕ11، 20 ܕ20، 21 ܕ21، 30 ܕ30، 100 ܕ100، 1000 ܕ1000، 1,000,000 ܕ1,000,000 ܘܫܪܟܐ. ܛܘܦܣܐ ܒܥܝܢ ܚܕܟܐ ܝܗܒܢܘܟܘܢ ܛܘܦܣܐ ܩܐ ܕܐܗܐ ܡܢܕܝ. ܩܐ ܛܘܦܣܐ، ܐܡܪܚ ܢܝܣܢ ܝܠܗ ܝܪܚܐ ܩܕܡܝܐ، ܝܥܢܝ ܕܚܕ، ܒܫܢܬܐ ܐܬܘܪܝܬܐ، ܐܝܢܐ ܝܠܗ ܪܒܝܥܝܐ ܝܢ ܕܐܪܒܥܐ ܓܘ ܫܢܬܐ ܪܗܘܡܝܬܐ. ܟܢܘܢ ܩܕܡܝܐ، ܟܢܘܢ ܐܠܦ، ܝܠܗ ܝܪܚܐ ܬܫܥܝܐ ܝܢ ܕܬܫܥܐ، ܬܪܘܝ ܡܨܚ ܡܦܠܚܚ ܠܗ، ܩܕܡܝܐ ܘܚܕ، ܬܫܥܝܐ ܕܬܫܥܐ، ܒܫܢܬܐ ܐܬܘܪܝܬܐ، ܐܝܢܐ 12 ܝܠܗ ܒܫܢܬܐ ܪܗܘܡܝܬܐ. ܠܐ ܐܡܪܚ ܬܪܥܣܪܝܐ ܡܐܟ ܠܫܢܐ ܥܬܝܩܐ، ܐܝܟ ܕܐܡܝܪܝ، ܡܢ 11 ܘܠܥܠ ܐܚܟܝ ܡܦܠܚܚ ܐܗܐ ܦܨܠܐ ܕܬܪܝ، ܐܗܐ ܦܨܠܐ ܕ12، ܝܥܢܝ ܡܬܝܬܐ ܕܚܕ ܕܠܬ ܩܡ ܡܢܝܢܐ ܝܕܥܝܐ. 12 ܝܠܗ ܒܫܢܬܐ ܪܗܘܡܝܬܐ. ܗܠܒܬ ܫܢܬܐ ܐܬܘܪܝܬܐ ܘܫܢܬܐ ܪܗܘܡܝܬܐ ܦܪܝܫܐ. ܫܢܬܐ ܐܬܘܪܝܬܐ ܟܐ ܫܪܝܐ ܡܢ ܝܪܚܐ ܕܢܝܣܢ، ܘܫܢܬܐ ܪܗܘܡܝܬܐ ܟܐ ܫܪܝܐ ܡܢ ܝܪܚܐ ܕܟܢܘܢ ܬܪܝܢܐ، ܗܘ ܕܟܠ ܕܘܢܝܐ ܐܕܝܘܡ ܡܦܠܘܚܐ ܝܘܚ ܐܚܢܢ ܐܗܐ ܪܝܙܐ ܕܫܢܬܐ ܪܗܘܡܝܬܐ، ܠܐ ܫܢܬܐ ܐܬܘܪܝܬܐ. ܐܝܢܐ ܫܢܬܐ ܐܬܘܪܝܬܐ ܕܝܢ ܐܚܢܢ ܟܐ ܫܪܝܐ ܒܝܪܚܐ ܕܢܝܣܢ، ܗܘ ܕܝܠܗ ܕܐܪܒܥܐ. ܠܐ، ܕܐܪܒܥܐ ܝܠܗ، ܪܒܝܥܝܐ ܝܠܗ ܓܘ ܫܢܬܐ ܪܗܘܡܝܬܐ ܘܫܪܟܐ. ܐܘܟܝ. ܡܢܝܢܐ ܐܝܬܠܢ ܚܕ ܦܨܠܐ ܐܚܪܢܐ، ܡܢܝܢܐ ܕܒܝܬܝܘܬܐ، ܝܥܢܝ ܒܝܬܚ ܠܗ، ܢܣܒܚ ܠܗ، العدد النسبي، attributive number. ܡܢܝܢܐ ܕܒܝܬܝܘܬܐ ܟܐ ܦܐܫ ܡܛܘܪܣܐ ܐܝܟ ܫܘܡܗܐ ܕܒܝܬܝܘܬܐ، ܒܬ ܚܙܚ ܠܗ ܓܘ ܨܚܚܐ ܕܒܐܬܝܐ ܝܠܗ ܐܝܡܢ ܕܐܙܠܚ ܠܫܘܡܗܐ، ܠadjective، ܐܝܢܐ ܟܐ ܗܘܐ ܐܝܟ ܫܘܡܗܐ ܕܒܝܬܝܘܬܐ. ܐܝܬܠܢ ܐܘܦ ܫܘܡܗܐ ܕܒܝܬܝܘܬܐ، ܘܐܝܬܠܢ ܡܢܝܢܐ ܕܒܝܬܝܘܬܐ. ܡܢܝܢܐ ܕܒܝܬܝܘܬܐ ܗܢܘ ܕܝܢ ܒܝܕ ܡܙܝܕܬܐ ܕܝܘܕ ܙܩܝܦܬܐ ܝܢ ܢܘܢ ܘܝܘܕ ܙܩܝܦܐ ܒܚܪܬܐ ܕܫܡܐ ܕܡܢܝܢܝܐ ܥܝܕܝܐ. ܐܝܟ ܡܢ ܚܕ ܐܡܪܚ ܚܕܝܐ ܝܢ ܚܕܢܝܐ. ܘܚܕܝܬܐ ܘܚܕܢܝܬܐ ܡܢ ܚܕܐ. ܘܡܢ ܬܪܝ ܒܐܡܪܚ ܬܪܝܝܐ ܘܬܪܝܢܝܐ. ܡܢ ܬܠܬܐ، ܬܠܬܝܐ ܘܬܠܬܢܝܐ. ܘܐܝܟ ܕܝܠܗ ܓܘ ܕܐܗܐ ܠܘܚܐ، ܚܕ ܚܕܝܐ ܚܕܢܝܐ، ܬܪܝ ܬܪܝܝܐ ܬܪܝܢܝܐ، ܬܠܬܐ ܬܠܬܝܐ ܬܠܬܢܝܐ، ܐܪܒܥܐ ܐܪܒܥܝܐ ܐܪܒܥܢܝܐ، ܘܫܪܟܐ ܕ20، ܩܐ ܛܘܦܣܐ 11 ܚܕܥܣܪܝܐ ܚܕܥܣܪܢܝܐ، 20 ܥܣܪܝܝܐ ܥܣܪܝܢܝܐ، 30 ܬܠܬܝܐ ܬܠܬܝܝܐ ܬܠܬܝܝܐ، 100 ܡܐܝܐ ܡܐܢܝܐ، 1,000,000 ܡܠܝܘܢܝܐ ܡܠܝܘܢܢܝܐ، ܘܫܪܟܐ. ܐܘܟܝ. ܠܐܟܐ ܒܬ ܚܬܡܚ، ܘܒܚܙܚ ܠܘܟܘܢ ܒܚܝܠܐ ܕܐܠܗܐ ܓܘ ܚܠܩܬܐ ܕܒܐܬܝܐ ܝܠܗ، ܚܠܩܬܐ ܕ13. ܦܘܫܘܢ ܒܫܝܢܐ.